ຄວາຍໄທເປັນສັນຍະລັກແຫ່ງວິຖີຊີວິດທີ່ລຽບງ່າຍ, ສັນຍະລັກແຫ່ງຄວາມອົດທົນ, ປ່ຽມໄປພ້ອມກັບຄຸນຄ່າທາງວັດທະນະທຳທີ່ສືບທອດກັນມາຢ່າງຍາວນານ. ຕັ້ງແຕ່ຍຸກກະເສດຕະກຳດັ້ງເດີມຈົນເຖິງຍຸກປັດຈຸບັນ, ຄວາຍໄທກໍເລີຍບໍ່ແມ່ນພຽງສັດລ້ຽງ ຫຼືວ່າແຮງງານທົ່ວໄປເທົ່ານັ້ນ, ແຕ່ຍັງເປັນໝູ່ຄູ່ໃຈຂອງຊາວນາ ທີ່ຊ່ອຍໄຖລາກກວຽນ ແລ້ວກໍຍັງສ້າງຜົນຜະລິດທາງການກະເສດໃຫ້ລ້ຽງຄອບຄົວ ແລະ ຊຸມຊົນ. ຄວາມງົດງາມຂອງຄວາຍໄທບໍ່ໄດ້ຢູ່ທີ່ຮູບລັກອັນສວຍງາມ, ແຂງແຮງ ແລະ ມີເອກະລັກສະເພາະຕົວ, ແຕ່ຍັງສະທ້ອນເຖິງຈິດວິນຍານຂອງຄວາມຂະຫຍັນ, ອົດທົນ ແລະ ຄວາມຊື່ສັດ. ຄວາຍເປັນຕົວແທນຂອງຄວາມຜູກພັນລະຫວ່າງຄົນກັບທຳມະຊາດ ທີ່ສະແດງເຖິງວິຖີຊີວິດທີ່ເພິ່ງພາອາໄສກັນຢ່າງຈິງໃຈ. ນອກຈາກຄຸນຄ່າດ້ານແຮງງານ, ຄວາຍໄທຍັງມີຄວາມສຳຄັນທາງດ້ານເສດຖະກິດ ແລະ ວັດທະນະທຳ. ຫຼາຍພື້ນທີ່ຈັດປະເພນີວິ່ງຄວາຍ, ແຂ່ງຄວາຍ ຫຼື ການສະແດງຄວາມແສນຮູ້ຂອງຄວາຍ ເພື່ອສືບສານພູມປັນຍາທ້ອງຖິ່ນ ແລະ ສ້າງຄວາມສາມັກຄີໃນຊຸມຊົນ. ແລ້ວກະຄວາຍຍັງຖືກຍົກຍ້ອງໃນບົດກະວີຫຼາຍບົດກະວີ, ເພງພື້ນບ້ານ ແລະ ເລື່ອງເລົ່າຂອງບັນພະຊົນໃນຖານະຜູ້ມີພະຄຸນຕໍ່ແຜ່ນດິນ. ໃນຍຸກທີ່ເທັກໂນໂລຢີເຂົ້າມາແທນແຮງງານສັດ, ຄວາຍອາດບໍ່ໄດ້ຖືກໃຊ້ງານຄືເກົ່າ, ແຕ່ຄຸນຄ່າ ແລະ ຄວາມງົດງາມຂອງຄວາຍໄທກໍຍັງເປັນສິ່ງທີ່ຄວນຄ່າແກ່ການຮັກສາ, ບໍ່ແມ່ນພຽງເພື່ອວ່າລຳລຶກເຖິງບຸນຄຸນຂອງມັນ, ແຕ່ຍັງເປັນການອະນຸລັກເອກະລັກຂອງໄທ ແລະ ສືບຕໍ່ຈິດວິນຍານແຫ່ງຄວາມພໍພຽງ ແລະ ຄວາມກະຕັນຍູໃຫ້ຄົນລຸ້ນຫຼັງໄດ້ພາກພູມໃຈ. ຄວາຍໄທກໍເລີຍບໍ່ໄດ້ເປັນພຽງແຄ່ສັດລ້ຽງ, ແຕ່ຄືມໍລະດົກທີ່ມີຊີວິດ ທີ່ສະທ້ອນຫົວໃຈແຫ່ງແຜ່ນດິນໄທ. ບອຍ ທີຊີ ສ່ອງໂລກ ຮ່ວມອະນຸລັກ ແລະ ພັດທະນາຄວາຍໄທ.